ສະບາຍດີທຸກຄົນເລີຍເນາະ ຄືຫຼາຍໆຂັ້ນຕອນ ແລ້ວກໍມີອັນຄລິບຫຼາຍໆຢ່າງທີ່ວ່າແມ່ຄ້າຈະເວົ້າເປັນພາສາມົ້ງເນາະ ແຕ່ວ່າມື້ນີ້ຈະມາເວົ້າໃຫ້ກັບຄົນທີ່ວ່າລູກຄ້າທີ່ເປັນຄົນລາວເນາະ ເພາະວ່າຄົນລາວກະຫຼາຍໆຄົນເຂົາເຈົ້າກະຖາມມາວ່າ ແມ່ຄ້າໃຊ້ແນວໃດຄືເຫັນຜົນ ແລ້ວກະບອກແດ່ຊີ້ນະເນາະ. ແລ້ວມື້ນີ້ຫັ້ນຊິມາສາທິດວິທີການໃຊ້ວ່າເຮົາຈະໃຊ້ແນວໃດເນາະ. ເພາະວ່າອັນເວລາທີ່ວ່າເຈົ້າຈະໃຊ້ເນາະ ຄືແມ່ຄ້າໃຊ້ເກືອບໝໍໝົດແລ້ວເນາະ ຍັງໜ້ອຍໜຶ່ງຢູ່ນີ້ ຄັນເຮົາໃຊ້ກໍຍັງມີ ແຕ່ວ່າດຽວນີ້ຫັ້ນມັນໝົດແລ້ວ. ແມ່ຄ້າກໍເປັນຜູ້ໜຶ່ງເນາະທີ່ວ່າໃຊ້ອັນໃດກໍບໍ່ເຫັນຜົນ ໃຊ້ແນວໃດກໍບໍ່ດີຊີ້ນະ ແລ້ວກໍເລີຍຕັດສິນໃຈມາໃຊ້ຕົວນີ້ ເພາະວ່າເຫັນເຂົາເຈົ້າໂພສວ່າ 7 ມື້ເທົ່ານັ້ນເຫັນຜົນເນາະ ເຮົາກະ ໂຕທີ່ເຮົາເຄີຍໃຊ້ຜ່ານມາຫັ້ນ ຢ່າງໜ້ອຍກະ 14 ມື້ ຫຼືວ່າເປັນເດືອນຈຶ່ງຄ່ອຍເຫັນຜົນ. ຕໍ່ໄປເນາະ ໃຫ້ລູກຄ້າມາເບິ່ງຂັ້ນຕອນ ແລ້ວກະອັນເວລານວດຫັ້ນ ປະຕິບັດຕາມຂັ້ນຕອນ ແຕ່ລະຂັ້ນຕອນທີ່ເຂົາເຈົ້າບອກຢູ່ໃນນີ້ ມັນຈະມີອັນແປດຂັ້ນຕອນຢູ່ດ້ວຍກັນ ແຕ່ວ່າຂ້ອຍຕັດຂັ້ນຕອນທີສີ່ອອກ ເພາະວ່າມັນຈະບໍ່ຄ່ອຍອັນສຳຄັນປານໃດເນາະ. ແລ້ວປະຕິບັດຕາມຂັ້ນຕອນນີ້ເລີຍ ແລ້ວກໍນວດ ດຽວຂ້ອຍກໍຊິເຮັດຕົວຈິງວ່າເວລາເຮົານວດເຮົາຈະເຮັດແນວໃດ. ຊິລູບນວດ ຢ່າລືມເດີ ຢ່າລືມນວດມາທາງນີ້ມາ ແລ້ວຈຶ່ງຄ່ອຍນວດຈັ່ງຊີ້ ມັນຈະເຫັນຜົນແທ້. ຄັນເຈົ້ານວດແບບນີ້ຊື່ໆຊີ້ ມັນຈະເຮັດໃຫ້ແບບບໍ່ເຫັນຜົນເນາະ. ເຈົ້າຕ້ອງລູບມາທາງນີ້ມາ ແລ້ວກໍນວດໃຫ້ມັນເຕັງຂຶ້ນ ແລ້ວກໍບໍ່ຕ້ອງນວດດົນເກີນໄປ ເຮົາຕ້ອງນວດປະມານວ່າ 3 ນາທີຫາ 5 ນາທີເທົ່ານັ້ນ. ໃຊ້ທຸກເຊົ້າແລງເນາະ ເວລາຕອນເຊົ້າອາບນ້ຳແລ້ວຄ່ອຍໃຊ້ ຕອນແລງກໍອາບນ້ຳແລ້ວຄ່ອຍໃຊ້. ຕົວນີ້ມັນຈະໄປບຳລຸງນົມຂອງເຮົາໃຫ້ມັນໃຫຍ່ ຈະໄປບຳລຸງນົມຂອງເຮົາໃຫ້ມັນໃຫຍ່ຂຶ້ນ ເຕັງຂຶ້ນ. ຜູ້ໃດທີ່ມີອັນແບບວ່າລູກສອງສາມຄົນ ນົມແຫ້ວ ນົມຍານ ອີ່ຫຍັງຊີ້ນະ ໃຊ້ຕົວນີ້ຍອມຮັບວ່າເຫັນຜົນແທ້. ລອງມາໃຊ້ເບິ່ງເນາະ ມາໃຊ້ນຳແມ່ຄ້າເບິ່ງ ແມ່ຄ້າຢູ່ຫຼວງພະບາງເດີ ຜູ້ໃດທີ່ສົນໃຈຢາກໄດ້ກໍຕິດຕໍ່ໄດ້. Hais nyob zoo rau nej txhua leej txhua tus yom. Hnub no yuav los qhia nej nuaj nej lub xub ntiag ua li cas kom xub ntiag loj na yom. Siv lub tshuaj ntawm no yom, lub tshuaj ntawm no yog tshuaj upsize yom. Ib lub no tus nqi yog 130,000, kuv nyob rau nab qhov Luam Phab Npas yom, leej twg yog nyob Luam Phab Npas los yog nyob lwm qhov lwm qhov kuv xa tau kuv xa free na yom. Los siv lub no, lub no siv tau zoo heev, vim tias kuv yog ib tug uas xub ntiag me me yav tas los yom. Leej twg yog tias paub kuv los yeej paub tias kuv yog ib tug neeg xub ntiag me me thiab tsis muaj xub ntiag. Hnub no kuv yuav los qhia hais tias nej yuav siv lub no nej zuaj li cas nws thiaj li ua rau nej tau phom tiag tiag na yom. Khab toos tham ib tshaj plaws yom, yog kuv xav kom nej muab hliv rau nej sab tes hauv no kom ces nej muab los xuab rau nej ob sab tes kom nws los nej ob sab tes no, ces nej mam muab pleev rau nej xub ntiag ces nej mam yam nuaj mas nej tsa nej sab tes no nuaj tom no los, nuaj tom no los mas zuaj, nuaj tom no los mas zuaj ua li no na yom. Yog tias nej ua li no ces nws yeej tsum tau phom rau nej xwb. Sab tom no los kuj yam yom, ho nej muab plhws tom no los mas nuaj ua kom yus lub xub ntiag sawv yam no na, ces nws ua rau koj lub xub ntiag nws rov qab ceev ceev tuaj. Leej twg yog tias nej yug yug me nyuam muaj muaj me nyuam noj noj mis es xub ntiag nws nrwg lawm no los kuj los siv tau yom. Cov no pob phais thiab nws muaj os nyos, nws siv tau zoo thiab nws siv hem phom phais na 7 hnub los yog tias ib txhia neeg los pom phom zoo thiab pom phom rawv ces 5 hnub xwb los yeej pom phom lawm yom. Yog leej twg ho nyiam thiab xav tau no los sau ntawv rau kuv tau na. ສຸດທ້າຍນີ້ກໍຂໍຂອບໃຈມາຍັງທຸກໆຄົນທີ່ເຂົ້າມາຕິດຕາມ ແລ້ວກໍຮັບຟັງຢູ່ໃນຄລິບນີ້ເນາະ. ສາມາດຕິດຕໍ່ທາງເຮົາໄດ້ທາງເພຈ ແລ້ວກໍເຟສບຸກ ແລະຕາມດ້ວຍເບີໂຕນີ້ເນາະ. ຊ່ວຍກົດໄລກົດແຊຄລິບນີ້ໃຫ້ໝູ່ເຈົ້າແດ່ ເພື່ອວ່າເຂົາເຈົ້າຈະໄດ້ຮູ້ ແລ້ວກໍຮູ້ວິທີທີ່ເຮັດໃຫ້ເຂົາເຈົ້າມີນົມທີ່ວ່າງາມເນາະ. ຂອບໃຈຫຼາຍໆ. ສຳລັບຄລິບນີ້ກໍແມ່ນມາບອກ ແລະກໍມາແນະນຳວິທີໃຊ້ໃຫ້ກັບລູກຄ້າ ແລະກໍຕົວແທນເນາະ. ຖ້າວ່າຂ້າພະເຈົ້າໄດ້ເວົ້າບ່ອນໃດບໍ່ຖືກ ກໍຂໍໂທດຂໍອະໄພນຳທຸກຄົນຫຼາຍໆ ແລະຫວັງຢ່າງຍິ່ງວ່າທຸກຄົນຈະເຂົ້າໃຈເນາະວ່າເຮົາຫັ້ນເປັນແມ່ຄ້າ ແລະກໍເຮົາຫັ້ນຈະເວົ້າ ແລະກໍເຮັດວິດີໂອໄປຕາມທີ່ເຮົາເປັນແມ່ຄ້າ. ຂໍຂອບໃຈ.